Lesson 7 ၼႆႉ ပဵၼ်သင်ၼႆ Who it is, who is it? ဢၼ်ၼႆႉပဵၼ်ၽႂ်ၼႆၼေႃႈ၊ လၢႆးသႂ်ႇတီႈ who ၼႆၶႃႈၼႃႇ။ ႁဝ်းၵႃႈၼႃႇမႃးတူၺ်းၼႂ်းၼႆႉၼႆႉ ၵူၼ်းဢၼ်လၢတ်ႈတေႃႇၵၼ် တေမီးလၢႆပႃးၼႆႉ တေမီးလၢႆၵေႃႉၼႆႉ။ တီႈၼႆႈပဵၼ် ထမ်ႇမသႃႇရ ဢေႇၵဝၼ်ႇသ သမ်ႇမီးတႄႉ ဢီႇဢၢႆႇၼႆႉ သမ်ႇဢိၼ်ႇတၵ သၢမ်ပႃးၼႆႉၶႃႈၼႃႇ၊ သၢမ်ပႃးၶဝ်တေလၢတ်ႈတေႃႇၵၼ်။ ဢူဝ်ႇၶေႇ ထမ်ႇမသႃႇရ ထၢမ်မၼ်းၸဝ်ႈ ဢေႇၵဝၼ်ႇသဝႃႈ Who is it in this photo? In this photo ၼႂ်းၶႅပ်းႁၢင်ႈၼႆႉ ၼႂ်းၶႅပ်းႁၢင်ႈၼႆႉ ပဵၼ်ၽႂ်ၼႆၼႆႉ။ This is my brother. ဢၼ်ၼႆႉပဵၼ်ပီႈဢၢႆႈၶႃႈဢေႃႈ။ ယဝ်ႉၵေႃႈ This is my sister. ဢၼ်ၼႆႉတႄႉၵေႃႈပဵၼ်ၼွင်ႉယိင်းၶႃႈဢေႃႈ ၼႆၶႃႈၼႃႇ။ ယဝ်ႉ ဢေႇၵဝၼ်ႇသ ၶႂ်ႈမႄးထၢမ် ထမ်ႇမသႃႇရဝႃႈ Who is your English teacher? ၶူးသွၼ်ဢင်းၵိတ်ႉၸဝ်ႈပဵၼ်ၽႂ်ၶႃႈ။ My English teacher is Mr. David Smith. ၶူးသွၼ်ဢင်းၵိတ်ႉၶႃႈပဵၼ် Mr. David Smith ၼႆၶႃႈဢေႃႈ။ He is very good. မၼ်းၶႅၼ်ႇတႄႉၶႃႈဢေႃႈ။ ထမ်ႇမသႃႇရ ၶႂ်ႈမႄးထၢမ် ဢေႇၵဝၼ်ႇသဝႃႈ Who is your Pali teacher? ပေႃးၼၼ် ၶူးသွၼ်ပႃႇလိၸဝ်ႈၵေႃႈပဵၼ်ၽႂ်ၶႃႈ။ ဢေႇၵဝၼ်ႇသ ၶႂ်ႈမႄးတွပ်ႇဝႃႈ My Pali teacher is Venerable Dhammasara. ၶူးသွၼ်ပႃႇလိၶႃႈတႄႉ ႁွင်ႉဝႃႈ Venerable ၸဝ်ႈၶူး ထမ်ႇမသႃႇရ ၼႆၶႃႈဢေႃႈ။ His Pali is really good. ပႃႇလိမၼ်းၸဝ်ႈၼႆႉ ၶႅၼ်ႇတႄႉၶႃႈဢေႃႈ၊ ၶႅမ်ႉလႅပ်ႈတႄႉၶႃႈဢေႃႈ၊ မၼ်းသွၼ်ၶႅမ်ႉတႄႉၶႃႈဢေႃႈ ၼႆၶႃႈၼႃႇ။ And ယဝ်ႉၵေႃႈ he is a very patient teacher too. မၼ်းၸဝ်ႈၼႆႉ မေႃယိၼ်းၵၼ်တႄႉတႄႉၵေႃႈၶႃႈဢေႃႈ။ ဢေႇၵဝၼ်ႇသ ၶႂ်ႈမႄးထၢမ် ထမ်ႇမသႃႇရဝႃႈ Who is that? ဢၼ်ၼၼ်ႉၵေႃႈပဵၼ်ၽႂ်ၶႃႈလႃႇ။ That is a new student. ဢၼ်ၼၼ်ႉပဵၼ်လုၵ်ႈႁဵၼ်းမႂ်ႇၶႃႈဢေႃႈ။ He will join our class. မၼ်းတေမႃးႁူမ်ႈႁွင်ႈႁဵၼ်းႁဝ်းၶႃႈ ၼႆၶႃႈဢေႃႈ။ ဢိၼ်ႇတၵ ၶႂ်ႈမႄးထၢမ် ဢေႇၵဝၼ်ႇသဝႃႈ Who are those people sitting under the tree? ပႂ်ႉတႂ်ႈတူၼ်ႈမႆႉ ဢၼ်ၼင်ႈယူႇ ၵူၼ်းဢၼ်ၼင်ႈယူႇသိုဝ်ႈသိုဝ်ႈၼၼ်ႉ ပဵၼ်ၽႂ်ၶႃႈလႃႇ ၼႆၼႃႇ။ ဢေႇၵဝၼ်ႇသ ၶႂ်ႈမႄးတွပ်ႇဝႃႈ They are my father friend. ၶဝ်သိုဝ်ႈသိုဝ်ႈၼၼ်ႉ ပဵၼ်ဢူၺ်းၵေႃႉပေႃႈၶႃႈဢေႃႈ။ They come to see me. ၶဝ်မႃးထူပ်းၶႃႈဢေႃႈ ၼႆၼႃႇ။ ဢၼ်ၼႆႉတႄႉၵေႃႈပဵၼ် lesson 7 ဢၼ်ႁွင်ႉၸိုဝ်ႈဝႃႈ Who it is လၢႆးသႂ်ႇတီႈ who ၼႆၶႃႈဢေႃႈ။